ታብዑ ለህሌኩም ሓይሳም ወሓይሳት ናይ ዮም አርእስነ፣ መዛንደት ወዶሮም ዲብ ሐዮት ዐጽም ወተእሲሩ ዲብ ዐደሎት ናይላ አው መካሪት ናይላ ዐጽም ከፎ ክምሰልቱ ዲቡ እግል ንህደግ ቱ። ጋሻይ ሀላና፣ ጋሻይና ምን እስብዳልየት ሐሊበት ዲብ ቅስም ዐጽም መኤምራይ ናይ ዓፍየት ዐጽም ቱ፣ ዶክቶር ምሕረትአብ የማነ ልትበህል። ሽቅሉ እንዴ ሐድጋ ወቅት ምን ሀቤና ወእግል ሸዐብ ነፍዕ ለቤለዩ ማዕሉማት እግል ለሀብ ዶሉይ ምን ገብአ፣ እብ ስሜትኩም እግል ነሐምዶ እንፈቴ። እንቱመ ተለፎናት ክምሰል ፈትሐና እግል ትሻርኮ ነዐዝመኩም። ምስልነ አምሴ። ዶክተር አሰናይ ደሐን መጸካ። አሰናይ ደሐን ጸናሕኩም። ተማም፣ ዮም ለአርእስ ፋይሕ ቱ፣ ላኪን ምስለ ክል ዶል ዲበ ሽቁል ለሳድፍ ዲቡ እግል ነአጭብቦ እግል ንጀርብ ቱ። ከሰልፍ ዲብለ ዮም ለአምጽኤነ አርእስ እንዴ ነአቴ፣ ዐጭም ሚ ቱ፣ ሚ መንፈዐት ብእቱ፣ እግል ዐጭም ወመንፈዐቱ ለከስስ እት ሕጭር እንዴ አበልከ ተውዴሕ እግል ተሀበን። ጠብዓን ዐጭም ክምሰለ ኩሉ አዳም ለልአምሩ፣ ምን ኦሮት ክፋል ናይ ስርዓት ሀይከል ቱ። ለሀመ ሽቅል ናይ ዐጭም ለኩለ አይ ነፈር ለልአምሩ ሄኒ፣ እሊ ለሸክል ናይ ወድ ሚን አድም፣ ክምሰል እሊ ለመስሉ ለሀላ እግል ሸክል እግል ልጽበጥ ለወደ ዐጭም ቱ። ምኑ ለጌሰ ላኪን ዐጭም ብዙሕ መንፈዐት ብቱ። ኦሮት ምኑ፣ ያኒ፣ ግለ ቫይታል ለንብሎም፣ ያኒ፣ ክምሰል ከለ ልብ፣ ሰንቡእ ለልትበህሎ ክፋላት ናይ እግሎም አይ መደረት እግል ኢሳድፎም፣ ክምሰል ድፋዕ እንዴ ገአ ነፌዕ። ካልእ መንፈዐት ናዩ ሄኒ እግል ሐረከት ወድ ሚን አድም እምበር ዐጭም እግል ልትሐረክ ኢቀድርኒ ምን እንክር ዲብ እንክር። ወካልእመ መንፈዐት ብዙሕ ብቱ። ዐጭም፣ ደም ናይ ወድ ሚን አድም ምን ዐጭም ልሸቄ። ካልእመ ምስል እግል ሕማማት እግል ልክራዕ ኢሚኒቲ ሲስተም ለንብሉ ዲቡመ ብዙሕ ሽቅል ብቱ። ከም ከዛን ናይ ለትፈላለ መዓድናት ናይ እንደ ገብአመ ሸቄ። ሰበት እሊ፣ እሊ ምና ዕቢ ዕቢ ለቤላ መንፈዐት ናይ ዐጭም ቱ፣ ዲብ ዮም ለአተ ላኪን ብዙሕ ቱ እግል ኒበል እንቀድር። ክመ እንርእዮ ናሽፍ ኢኮን በህለት ብዙሕ ሽቅል ሀላ እሉ እምበለ እግል ሐረከት ገሮብነ ለለአትሐዜነ በለት። ያ። ተማም፣ አዜ ዲብ ስብሮ ዲቡ እግል ንትሃጌ ቱ፣ ለሙዛነዶት ምስል ስብሮ ሰበት ገይስ፣ ከስብሮ እምብል ዲብ ህሌነ ከፎ እግል ሚ ቱ ለአስባቡ ወከፎ እግል ንወስፎ እንቀድር? አዜ ስብሮ እንደ ንብል፣ ስብሮ እሙር ቱ፣ ዐጭም ሸክል ብቱ፣ እሊ ሸክል ናዩ እብ ለትፈላለ አስባብ ሐቆ ምነ ሸክሉ ፋግር ዓይነት እሊ ጸብጠ፣ እሊ ስብሮ ንብሉ። አዜ ስብሮ ሰበብ ናዩ ብዙሕ ቱ። ለተአመረ ሰበብ ናይ ስብሮ ወዲቅ ቱ። ወዲቅ ልግበእ ገብእ፣ ሓድስ ልግበእ ገብእ ቀድር፣ አይ ዓይነት ሓድስ። ወላ ምዝባጥ ከማን እግል ልግበእ ቀድር፣ አይ ሓጀት ሐቆ ዘብጤከ፣ መናይ ልግበእ፣ ዕጫይ ልግበእ፣ አዳም ልግበእ። ዶል ዶልመ ስብሮ ኖሱ መጽእ፣ ያኒ ለዓጭም ናይነ ሐቆ ከፋ፣ እብ ዕምር፣ እብ ሕማም፣ እብ ለትፈላለ ዓይነት ደዋመ ለዓጭም ልሰበር። ሰበት እሊ ለዓጭም ለምነ ለነአምሩ ሸክል ናዩ ምኑ ወለ ሽወየ ልግበእ ተቅይራት ሐቆ አምጽአ ሰበረ ንብሉ ማለት ቱ። እሊ እግል ኒበሉ እንቀድር ስብሮ። ሰበት እለ አስባብ ስብሮ ዝብጠት ሌጠ እንዴ ገብእ ሕማምመ ሕማም ሀላ፣ ስብሮ እግል ለአምጽእ ደዋመ ሀላ፣ ቀድር። ስብሮ ለለመጽእ ደዋታት ሀላ። ብዙሕ ሰበቡ። ተማም። አዜ ኦሮ ነፈር ሰበራ እግል ኒበል ከፎ እንቀድር፣ ከፎ እንፈርግ? አዜ አልአወል ሰበረ እግል ኒበል ሐቆ ገአና ኦሮት ነፈር፣ ለዓጭም ለስቡር ለሀላ ተቅይር ናይ ሸክል እግል ለሀለ እግሉ ብቱ። ምነ እሙር ሸክል ናዩ ተቅይር እግል ልውደ ብቱ። እሊ በስ እንዴ ኢትገብእ፣ ዶል ዶል ለስብሮመ አይ ንኡሽ እግል ልግበእ ቀድር፣ እብ ዕንታትከ ለልትፈረግ እግል ልግበእ ኢቀድርኒ። ላኪን ለእንክር ለሰበረ አልአወል ወጀዕ ወዴ ወሕባጠ ወዴ። እግል ለሐርኩመ ኢቀድርኒ። ለነፈር ለስቡር እንክር ናዩ። ተቅይር ናይ ሕብር ከማን ወዴ። ለምነ ዓዲ ሕብር ናዩ ተቅይር ወዴ ዲበ ጅልድ ማለት ቱ፣ ቀርበት። ሰበት እሊ፣ ብዙሕ እንዴ ኢንገይስ እብሊ ሰለስ አርበዕ ዲብ ሻዐት ዲብ ገሌ እንዴ ኢንአተ ማለቱ፣ ምና ናይለ ታሪክ ናይለ ነፈር ከማን አነ ወደቅኮ ወጀዐኒ ህላ፣ ከምሰል ገብአ እለ እብሊ ሕባጠ ብዬ ወገሌ እንዴ ቤለ መጸካ፣ እብሊ እንዴ ትበገስካ፣ ዲብ ምነ ታሪክ ግራሁ ዲብ አሻይር እብሊ ክም ሰበረ እግል ተአምር ቀድር። ግራሁ ዲብ ሕክምና ሐቆ መጸካ ላኪን፣ ለሰበረ ዓጭም፣ ለቀለ ፍሕስ ግኑ ደይ ለንቀድር ግና አምሩ ሻዐት ቱ። ሻዐት ሐቆ ወዴካ ምነ ዓዲ ሸክል፣ ያኒ ጠቢዒ ሸክል ናዩ ናይለ ዓጭም ሐቆ ፈርግ ሀለ ገብአ ሰበረ ካለ ንብል ማለት ቱ። ኮምፒውተርመ እግል ትውደ ቀድር፣ ካልእ ሲቲ ስካን፣ ኤምአርአይ ለልትበህል ብዙሕ ህላ ግኑ ደይ ለንቀድር። ላኪን ለቀለ ወዲብለ ገአ እንክር እግል ልትረከብ ለቀድር፣ ዲብለ ገአ እንክር እንደ ንብል ዲብ ሆስፒታላት ማለት ቱ፣ ሻዐት ቱ፣ እብ ሻዐት እግል ተአምሩ ቀድር። ዲብ እስብዳልየት ክም በጽሐካ፣ ምሽክለት አለቡ አጊድ እግል ልትፈረግ ቀድር፣ ላኪን ኦሮ ነፈር ወድቃ አውመ ወለ እንዴ ኢወድቅመ ገሌ ደመዐ ገአ ምን ገብእ፣ ስቡር ህሌኮ እግል ሊበል ቀድር፣ ወደሐን ህሌኮ እንዴ ቤላመ እግል ለአምሽሽ ምኑ ሰበት ቀድር፣ እንዴ ፈረገ አጊድ ራድኢት እግል ለሕዘ። አዘ እትለ እግል ክምሰል ፍነ እግል ነሓልፉ ለንቀድር፣ ሐቆ ሕባጠ ሀላ፣ ዲብ አይ እንክር ናይ ዲብ እገርነ ልግበእ፣ ዲብ እደይነ ልግበእ፣ ሕባጠ ሐቆ ሀላ፣ ምስሉ ሐቆ ወጀዕ ሀላ፣ እብለን ክልኤ እንደ ህለያ ናይ ስቡር አሻይር ተን እለን። ግራሁ ዲብ ሐኪም እግል ትጊስ ብካ፣ ስቡር ህሌኮ ወለ ኢህሌኮ እግል ተአምር። ዲብ ቤት እንደ ገአካ፣ ስቡር ኢህሌኮ ንደማዕኮ ወይ ስቡር ህሌኮ እግል ትበል ኢትቀድርኒ። እግልሚ ለአሻይር ወለ እንደ ኢትሰበር እብ ደምዕ ከማን ሐቴ ቱ። ላኪን ወጀዕ ወሕባጠ ሐቆ ሀላ፣ ወእንደ ተሐርኩ ምስሉ ዲብ ሐረከት መሻክል ሀለ እግልካ፣ ናይ፣ ያኒ፣ ስብሩ ሀላ ስብሩ ሀላ እግል ትበል፣ ትሸከክ ብካ። ለሸክ ሀላ። ግራሁ ዲብ ሐኪም እንደ ገየስካ ትትአከድ ምኑ። አንዋዕ ብእቶ ዘ ናይ ስብሮ? ስብሮ ብዙሕ ቱ አንዋዑ። አዘ ስብሮ እብ ዕምር እግል ንካፍሉ እንቀድር። ዲብ ነኣይሽ፣ ዲብ ምግባይ ዕምር ለለው፣ ዲብ ሸባባት፣ ዲብ ዐበይ እንደ ቤነ ዲብ ብዙሕ እንካፍሉ። ወስብሮ ያኒ እታ ናዩ፣ አንዋዕ ናዩ፣ ክሎዝድ፣ ኦፐን ገሌ እንደ ቤልከ ለልትፈላለ ሀላ። አዜ ለዓጭም እንደ ሰበረ፣ በስ ምን ለዐል ለለ ስገ ልግበእ ወጅልድ ሐቆ ይተንከፋ። እሊ ድቡእ ዓይነት ማለት ሲ ክሎዝድ እንደ ንብሎ ቱ። ዓጭም እንደ ሰበረ ምን ለዐል ለፈግር አለቡ። ኩሉ እንደ፣ አያ፣ አለቡን፣ ግለ ጅልድ ወግለ ስገ እንደ ሐልፈ ሐቆ አስክ ከደም ፈግረ ሄን ለኦፐን ንብሉ። እለ ዘ ዓይነት ለስብሮ ቱ። ወለስብሮመ ብዙሐት ከፋፋል ብተ አንዋዕ ዲቡ። እት ከም እንክር ስቡር ሀላ፣ ኮሚኒትድ፣ ናን ኮሚኒትድ ልበሃል። ለዓይነት ለስብሮ እስከ እክለ ደረጀት ጋይስ ሀላ። አዘ ዲባ ናዩ ሳይንስ ሐቆ መጽአካ በዝሕ ፋይሕ ቱ። አሰማምያ ብዙሕ ብቱ። እብ እንክር፣ ታይ እንክር ከስቡር ህሌካ። እት ናይ መፋስል ስብሮ በይነ ዓይነት ቱ። ናይ ረይም ዓጭም ስብሮ በይነ ዓይነት ቱ። ፍቱሕ ወድቡእ ከምሰለ ለቤልናሁ፣ ጸልዐት ለብቱ ለይብቱ፣ ገሌ እንደ ቤልከ ብዙሕ አንዋዕ ብቱ እሊ ዲብ ሐኪም ደሐን፣ ኦሮት ነፈር ስብሮ ዶል ሳድፎ፣ ሚ እግል ሊደ ብእቱ ወሚ እግል ሊደ አለቡ? ስብሮ ሐቆ ሳድፈዩ። አስክ ባጽሕ በለት። አዘ ኦሮት ነፈር አልአወል ወድቀ ንበል ወይ ዘበጠ ንበል ወይ ሐድስ ሳደፈዩ። አዘ ስብሮ ሐቆ ሸከከ፣ ሕባጠ ወጀዕ ሐቆ ብቱ፣ አልአወል እግል ልውደዩ ለብቱ፣ ዲባ ለህለዩ እንክር፣ ለስቡር ለህለ ክፋል ናይ ምን እግደዩ ልግበእ፣ እገሩ ልግበእ፣ እተ አይ እንክሩ ምን ሐረከት እግል ለብጥሩ ብቱ። እለ ዲብ ቤት እግል ልውደዩ ለቀድር ቱ። እግል ልትሐረክ አለቡን ለእንክር ለስቡር ለህለ። ኩሉ ማለትነ ኢኮን ኩሉ ጅስሙ፣ ላኪን ለእንክር ለስብርት ለህሌት ምን ሐረከት እግል ትብጠር ብታ። ግራሁ እግል ልውደዩ ለብቱ ሄነ አይ ሓጀት እቡ እንደ ወዳ፣ ክምሰል ባኮ መስል ልግባእ ወይ ዕጫይ መስል ፈይሕ ለባል ዕጫይ ገሌ እንደ ወዳ፣ ወቅትየን እግል ዘንዱ ቀድር። እሊመ ዲብ ቤትነ እግል ንውደዩ ለንቀድር ቱ። እብ ሽልቱት እንደ ወዴካ፣ እብ ገሌ እንደ ወዴካ፣ ከምሰል ኢትሐረክ ትውደዩ። እሊ ከምሰል ቀዳማይ ረድኤት ማለት ቱ። ሳልሳይ፣ እብ ሻፍግ ዲብ ሐኪም እግል ሊጊስ ብቱ። እግል ሊዴ ለአለቡ ህዬ? እግል ሊዴ ለአለቡ ሄኒ፣ ሐቴ ስቡር እንደ ሀላ ደሐን ህሌኮ እንደ ቤለ እግል ልትሐረክ አለቡኒ። ካልኣይ፣ ለስብሮ ደረጀት ናይ እንደ ኢልትአመር፣ እበ ዲብ ቤት ለወደዩ መዘነዲ ልግበእ፣ ዲብ ዜንዳይ እንደ ጌሳ ሓይል ሌኮ እንደ ቤላ፣ እት ቤቱ ከፍ እግል ልበል አለቡኒ። እሊት ሐቆ ስብረ ሸካካ ዲብ ሐኪም ስግል ጊዜ ቱ። ተማም፣ አዜ ዶል ዶል መምክን ስብሮ ወህንኦ ወመትፈርሳን ሰበት ዲብ ሕድ ልትሐባበር ነፈር ክነ ዶል ልዳማዕ ወክነ ለጅስሙ ዶል ለሐብጥ ሐረሮ ገብእ ዲቡ፣ ስንፈእ ልትለበክ። አዜ እሊታት ምኑ ለስብሮ ወለህንአት አው መትፈርሳን ዲስሎኬሽን ከፎ ልትአመር? አዜ ዲስሎኬሽን ማለት መትፈርሳን፣ ህንአት ህላ፣ ስብረ ህላ። አዜ እሊ እብ ዓዲ ኦሮት ነፈር አና ስቡር ህሌኮ፣ ስቡር ይህሌኮኒ፣ ፍርሱም ህሌኮ፣ ፍርሱም ይህሌኮኒ፣ ወይ ደማዕኮ ከሌኮ፣ ታነቅኮ ከሌኮ፣ በስ እንደ ግልባል ቀድር። እተ አወላይ ወቅት ያኒ ምና ለሓድስ ለሳደፈዩ፣ እት ሰዓት 2 ሰዓት እስክ 24 ሰዓት ላለ፣ ላኪን ክትፈርጉ፣ እብ ምሰል ዓዲ ነፈር እንዳ ገአከ፣ ዲብ ቤትከ እንዳ ገአከ ክቡድ ቱ። ክምሰል እግል ትበል ኢትቀድርኒ። ክሱሰን እትሊ መፋስል ለጀረ። ክሱሰን ዲብ መፋስል ለጀረ። ምስል ወቅት ላኪን፣ መትሀናእ ሐቆ ገብአ፣ ለወጃዕ እት ሐጪር ወቅት እንደ ለሐድገከ እግል ጊስ ቀድር። መትፈርሳም ሐቆ ገአ ሐረከት ኢወዴኒ፣ ወይ በክት ልግበእ ወአዳም እንደ ሳዐዴካመ ዲብ እንክሩ እግል ለአቅብል ቀድር ለመፋስል ለፍርሱም ሀላ። አዜ እምበር ናይ ሐኪም መሳዐደት እብ ለመድ ከምሰል እሊቱ እንደ ቤልካ ትጊሱ ለትቀድር ሓጀት ኢኮኒ። እግልሚ ለትመሳሰላት ለናዩ ለእሻረት ለትሀይቡሲ ሐታ ዐይነት ቱ። ወጃዕ ሀላ፣ ሕባጠ ሀላ፣ ሐረከት ትትሐረክ ኢትቀድርነ። እሊ ዲብ ኩሉ ሀላ። ሰበት እሊ፣ ለሔሰ ግትውደይ ለብከ ወለ ዲብ ቅሩብከ ለሀላ ሕክምነ እንደ ጌስከ ዲብ ሐኪም ግትቅረብ ብከ። ረአይ ናይ ሐኪም ሲ ግትስማዕ ብከ። እምበር ምስል ወቅት ስብረ ሐቆ ገአ ለወጃዕ ኖሱ እግል ለስለካ። ኖሱ እግል ለስለካ ቱ። እልሚ እንደ ነቅስ እንደ ይገብእ ዝያደ እንደ ወስክ እግል ጊስ ለወጃዕ ወለሕባጠ። ሐቆ መትሀናእ ገሃ ክም ዓረፍከ ዲብ ክልኤ ሰለስ ዮምመ ደሐን እግል ልግበእ ቀድር። መፈርሳምመ ሐቆ ዲብ እንክሮ አቅበለ እግል ሕደገከ ቀድር ለወጃዕ ለሐረከትመ ዓዲ እግል ልግበእ ቀድር። ሰበት እሊ ውቀት እግል ትንሰእ፣ ውቀት። እግል ሐረሮ፣ ስንፋእ ገለ ገለ ዲብ ወዴ ውቀት እግል ትንሰእ ለብከ። አይ፣ እሊ እብ ለመድ ለገቢእ ቱ፣ ሐርቴን እግል ንምጸእ ቱ ለመደረት ናዩ። ተማም፣ አዜ እተ አግዳ አርእስና ናይ ዮም እግል ንምጸእ፣ ነፈር ዶል ልሰበር፣ ክሱሰን እትሊ ምን መዳይን ሪም በህል ለሀላ ዐዶታት፣ መአምራይ ናይ እብ መውህበት ለብእቱ ለዛንድ እግሉ ልትላከው እሉ ወዛንዶ፣ ፍላን ሰኒ እዴሁ ሰኔት ተ ልትበህል ከእቡ እግል ሕየ ልጀረብ። እለ አዜ እግለ ዐጽም አክል አይ መደረት ወደ ዲቡ፣ አው እሎም አንፋር እሎም እግል ልትሐመዶ ዲቡ ለብእቶም ለተአይዶ ወእግል ልርታዕ ብእቱ ለትብሎ ዲብ እለ ፌሕ ለቤለ ተውዴሕ እግል ተሀበና። ምስለ ሳድፈት። ክምሰለ ለቤልኪሁ፣ ምኤምራይ ናይ ዓጭም አነ ለልብል ወይ ዘናዳይ አነ ለልብል፣ ጠብዓን ዲብ ዐድና እብ ደረጀት ኤሪትርያ ንትሃገ ሌና፣ ዲብ በለድና ምር ማለት ቱ። ደርገ ዲብ አይ ዐድ ሀላ። እብ ከፎ አመርካሁ ሐቀ ቤልካሁ ሄኒ፣ ምን እቡሁ ወይ እሙ ወይ ምን አቃርቡ ከምሰሉ ሸቀል ዐለ፣ እብ ውርስ ለነሰአዩ ቱ ልብሉካ። ወላ አዳመ ከምሰል ልብል። አዜ እሊ እግል ረዪም ሰነዋት ለጌሰ ለመድ ቱ። እሊ ለመድ እሊ፣ ያኒ በዲር ሕክምና ይዐላኒ፣ ክሱሰን ሕክምና ናይ ዓጭም ብዙሕ እሙር ኢኮን፣ ወለ ደረጀት ዐድነ እንደ ምን ንርእዩ። ወለ እትሊ ደረጀት ለሌናሁ ምን ንርእየማ፣ እብ ደውለት ደረጀት ለሀለ ናይ ዓጭም ሕክምና ዲብ ሐተ እንክር ቱ፣ ዲብ ሐሊበት በስ ቱ። ያኒ ካምል ለገብአ ናይ ዓጭም ሕክምና ለልትሀየብ ዲቡ። እተ ለግስከ እስብዳልየት ኢትረክበ። አየ፣ ዲብለ ጌስከ እስብዳልየት ለትረክቡ ኢኮን። አዜ ለለመድ ዐለ ምን ረዪም ሰነዋት፣ ሸዐብነ ልትነፈዕ እቡ ለዐለ። ግራሁመ ምስለ ምጽአት ናይ ሕክምናመ ከምሰለ ለልትሐዜ ዲብ ኩሉ ድዋይሕ እግል ልብጸሕ ኢቀድራን ለናይ ዓጭም ሕክምና እብ ክሱሰን። ክምሰለ ካልእ ዓይነት ሕክምናታት ማለት ቱ። እግልሚ ናይ ካልእ ዓይነት ሕክምና ዳርጋ ዲብ 5 ኪሎ ሜትር እንደ ጌስከ ምን ዐድክ ዲብ አይ እንክር እግል ትርከቡ ቀድር። ናይ አጥፋል ንበል፣ ናይ ሕርስ ንበል ገሌ ግሩም ለገብአ፣ ያኒ ዲብ ኩሉ ከዳማት ዲብ ኩሉ ከዳማት ዲብ ሀለ። ኩሉ ናይ ደውለት ሀለ። ክሱሰን ዲብ ናይ ዓጭም ምን መጽእ፣ አዜ ክምሰለ ለቤልኮኪ ዲብ ደውለት ደረጀት ዳርገ ዲብ አስመረ በስ ሰበት ልትሀየብ፣ ወለካልእ ሕክምናታት ለለሀየባሁ ከደማትመ ክምሰለ ልትሐዘ ሰበት ኢኮን። ወረዪም እግል አላፍ ሰነዋት ለጸንሐ ለመድ ሀለ ናይለ ሸዐብ። እሊ ኩሉ ዲብ እንደ ተሐባበረ፣ አስክ አዜ ለዲብ ዘናዳይ ናይ ጊሰት ለልትበሀል ለመድ ዲብ ሸዐብነ እግል ልብጠር ኢቀድራኒ። አዜ ሐኪም ኢሳርዮኒ ለልብል ፈሀመ ሀለ። አስክ ምን እሊ ለትበገሰ ከማን ናይ ዓጭም ስብሮ ዲብ ሐኪም ኢትገይስ እቡን፣ ሐኪም ኢልአምሩኒ ወኢቀድሩን ለልብል ተፋህም ሀለ ዲበ ሸዐብ። አስክ አዜ። አዜ እሊ ክምሰለ ለቤልኮኩ ብዙሕ አስባብ ቱ ለመበገስ ናዩ። ለዐበ ላኪን ለለመድ ቱ። ግረይም ሰነዋት ለጸንሐ ለመድ ቱ። አዜ ለም ኤምራይ ለልትበሀል ሐተ ዲብ ዐቱ ምስሉ ለሀለ መምተለካት መምክን ሽልቱት እግል ልርከብ ቀድር፣ ሐብል እግል ልርከብ ቀድር፣ አውለት እግል ልርከብ ቀድር፣ ዕጨይ እግል ልርከብ ቀድር፣ ካልእ እግል ልውደይ እግል ልርከቡ ለቀድር ይሀላኒ፣ እግልሚ ዲብ በዐድ ንመጽእ ሌና። አዜ ለአነ ለአምር ለልብል መብዝሕ ወቅት ሐቴ ከምሰለ ቤልናሁ መትሀናእ፣ መፈርሳም ወስብሮ ሰለሲቱ ትሊ ለሀለ ፈርግ ብዙሕ እግል ልፍሀሙ ኢቀድርኒ። እግልሚ ፍሕስ ኢወዴኒ። ከምሰለ ቤልናሁ ለፍሕስ ለሻዐት ቱ። ለምህም ፍሕስ ለንብሉ። ምኑ እንደ ሐለፍከ ሄኒ ለደረጀት ናይለ ስብሮ ብዙሕ ዓይነት ብቱ ቤልና። ዲበ አየ ደረጀት ህለ እግል ለአምርመ ኢቀድርኒ። ክልኤ። ከእንደ አመረዩመ እግል ልውደዩ ለቀድር፣ ከምሰለ ለቤልናሁ፣ ለመምተለካት ምስሉ ያኒ እግል ልውደዩ ለቀድር ዐፍሽ ለህለ ምስሉ፣ ሽልቱት፣ ሐብል፣ ዕጨይ ወእሊታት ቱ። ወዕንቱ ወተጅርበት። ወዕንቱ፣ አዮ፣ ዕንቱ ወተጅርበት። አዜ ምን ሕክምነ ናይ ዓጭም እንደ ትርእዩ፣ ለንእሽ ለትበሀል ሓጀት ተም ለምኤምረት ለወድዋ። ህተ ሄኒ መፈርሳም ሐቆ እግል ልብሎሱ ጀርቦ፣ ዶል ዶል፣ ያኒ፣ ግሩም ገይስ እግሎም፣ ዶል ዶል ሄኒ ገይስ እግሎምኒ። ዲብ ስብረ ሐቆ መጸከ ላኪን፣ ለስፕሊንቲን ልብሉ፣ ወቅትየን ቀዳማይ ረድኤት ለገብእ፣ እብ ዕጨይ ወእብ ሽልቱት እንደ ወዴካ፣ ግለ ዕቅብ ልግበእ እገር ወይ አይ ለትሰበረ ክፋል ናይ ነብስና ክም ኢተሐረክ ለትወድዩ፣ ተዕሊጅ ናይ ሕክምና ህግላቶም ለወዱ ህቶም። እላቶም ለወዱ። ዶል ዶል ሰሮም አምር ብቶም ለልትበህሎ፣ ከምሰል ትራክሽን ለልብሉ ወይ ስሕበት፣ ገለ እንደ ወዴካ ትስሕቡ ገለ ወዱ ትሰሜዕ። እብ ደረጀት ደውለት ሚን፣ ሚ ወዴ፣ ሚ ለአምር ወገለ እንደ ቤልከ ለትጋየሰ ፈሐስ፣ ድራሳት ድራሳት ይሀላኒ፣ ጠብዓን፣ ግኑደይ ብና። ላኪን እንደ ትርእዩ፣ እብሊ እንደ ቤልከ ወብሊ፣ እግል ሕክምና ናይ ዓጭም እንደ መባደረት ናይ፣ ያኒ፣ እግሉ መተካእተ እግል ልግበእ ኢቀድርኒ። ሰበት እሊ፣ እግል ረዪም ሰነዋት ግለ ሸዐብ አትጋየሰዩ፣ ሰኒ ልግበእ እኩይ ልግበእ፣ ገይስ እበ ዐለ። እትሊ ወቅት እሊ፣ ምስል እሊ ኩሉ ለህለ ናይ ሕክምና ደረጀት ባጽሕ ለህለ፣ ላኪን እብ ምኤምራይ ወመዘናዳይ እግል ለልትጋየስ ዕላጀት ለመደረት ናይ በዝሕ ምን መንፈዐቱ። ለመድ ሰበት ገብአ፣ ላኪን እብ ሐጪር ወቅት እግል ነብጥሩ ለንቀድር ኢኮኒ። ለዐበ ሄኒ ለናይ ሕክምና ናይ ዓጭም ዲብ ለበዝሐ እንክር ናይ ደውለትና ሐቆ ባጽሐ ዲብ አይ ዶል ልትመደድ ዶል ልትመደድ ሐል እግል ልምጸእ ለሐል እግል ለቀድር። ልምጸእ ለቀድር እብል። እሊ እብ ዓመን ማለት ንርኢ። አዜ ምነ ትገብእ አክጠአት ዲበ አዳም ጀረ ለሀላ ደረር ከፎ እግል ትሽረሐ ትቀድር? አዜ ደረር ብዙሕ ቱ። እግልሚ እብ ደውለት ደረጀት ሰበት ዲብ ሰልብ ለክሌኮ ዲብ አስመረ ዲብ ሐሊበት ሀላ። ዳርጋ ዲብ ሰነት ሲ ብዙሕ ቱ ለመጸነ። ምስል ከምሰሉ ለትጻበጠ። ዝያደ ዲብ አጥፋል ለሳድፍ መብዝሕ ወቅት ለመደረት። ለበዝሐ ሄን ምስል መፋስል ለትጻበጠ ስብሮት። እግልሚ ኦሮት መፋስል ብርክ ምን ንብል አዜ እብ ሰለስ አርበዕ ዓጭም ለትከወናቱ። አዜ ብርክ እንደ ንብል ሲ ዓጭም እለ ምን ለዐል ለመጽእ፣ ዓጭም እለ ምን ተሐት ለመጽእ፣ ካልኣይ ዓጭም እለ ምን ተሐት ለመጽእ፣ እምብል እለ ኦሮት ዓጭም። አዜ እሎም ሰለስ አርበዕ ዓጭሞታት ከውንዋ ዐለው እግል ብርክ። አዜ ዲብ ብርክ ወድቃ ወሰበረ እንደ ትብሉ ነፈር፣ አያ ዓጭም ምን እሎም አርበዕ ስቡር ሀለ እግል ተአምር፣ እምበር ሻዐት ኢትቀድርኒ። ወዲብ እሉ መፋስል ለሳድፍ ስብረ ሄኒ፣ እምበር ዐመልየት እንደ ኢትወዴ፣ እብ ቀሊሉ፣ ምን ለዐል እብ ሽልቱት ወዕጨይ እንደ ወዴካ፣ ዲብ እንክሩ እግል ትብለሱ ለዐለ ተቅዲረት መረ ምስትሒል ቱ። እግልሚ፣ ለብርክ ሄኒ ሰበረ ሐያ እግል ንበሉ ሐቀ ገአና፣ ዲበ ናይ በዲር ሽቅሉ እግል ለአቅብል ብቱ ለብርክ። ሐየት ማለት ሰበት ወጀዕ አለብከ ኢኮኒ። ያኒ ፋንክሽን ንብሉ ለሽቅል ናዩ። ለሽቅል ናዩ ለብርክ ተእንክረ እግል ተቅብል ብተ። እዘ እትሊ ደረጀት እሊ እግል ተብጽሖ ሐቆ ገአካ፣ እምበር ናይ ሕክምና ናይ ዓጭም ሐኪም እግል ልግበእ ኢቀድርኒ። መፋስል እዘ መብዝሕ ወቅት ለሳድፎም ምን ንርኤ፣ ዲብ እሊ መፋስል እሊ ናይ እደ። እዘ ዲብ ናይ እደ መፋስል፣ ዲብ አጥፋል እግል ነስንዩ እንቀድር እንደ ቤለው ጀሩቡ። ያኒ እግል ልብሎሱ ፈትኖ፣ ዜድ እንደ ወደው፣ ወገለ እንደ ወደው፣ ወገለ እንደ ወደው፣ ሔሰስ እንደ ወደው፣ ብዙሕ ትለሰምዕ። ወግራሆም ለዐል ዘኑዱ፣ ዕጨይ ወሸለትት እንደ ወደው። አዘ ዲበ ዘነዶት፣ ምን ለዐል ዐቀን እሊ ወዱ፣ ጨቁጡ። ለነሸውጠ። መረ ለነሽውጠ። አዘ ሐቆ መረ ሐቆ ነሸጠት፣ ግለ ዓጭም ኢልትሐረክ ለሐስበው፣ ግለ ዲቡ ለለው አሰራር ናይ ደም እግሎም ጨቅጦም፣ ግለ ዲቡ ለለ ነርቭ ለንብሉ እግሉ ጨቅጡ፣ ግለ ስገ ጨቅጡ፣ ምኑ ወኬን ለለ ምን እንክር እለ ስብረ ወኬን ለህላ ክፋል ገሮብ። ክፋል ናይ ገሮብ ለለትሐዝዩ ኦክስጂን ልግበእ፣ ደም ልግበእ ኢረክብኒ። ግራሁ ሐቆ ህቱ ኢረክበ ሄን ሐቆ ገለ ሰዓታት አምዔላት ጋንግሪን ወዴ። ሐቆ ጋንግሪን ወዳ፣ አዘ እለ ስብሮ እለ ግተስነ ለሐሰብካሁ፣ እለ እደለድ ትትቀረጭ። እለ ለሐልፈስ፣ እሊ ሰነት 2022 በስ አስክ፣ ምን ሐምስ አስክ ስስ ለገብእ ክምሰሉ ለሳደፈየነ ሀለ። ናይ ዘናዳይ እንደ ጌሰው፣ እንደ ዘነደዎም፣ ጋንግሪን እንደ ወደው፣ ዲብ ቅርጫት ለበጽሐው ማለት ቱ። ዐበይ ልግበኦ፣ አይሽ ልግበኦ። ዶልዶል ሄኒ ለጭቅጠት መረ ኢትገብእኒ፣ ላኪን ጸልዓት ተመጽእ። ጸልዓት ተመጽእ፣ ምስል ጸልዓት ሄኒ እንተሃባት መጽእ፣ ካልእ መጽእ፣ ከመሽሁር ዲብ ሕክምና። አዘ እብ ቀሊል ግልስነ ለቀድር። ምህም ከማን ዲብ አጥፋል፣ ናይ አጥፋል ስብረ ለቀላቱ። ግልሚ ለጠቢዒ ኔቸር ኖሱ ሳዕደካ። እግል ዲብ ለዐበ ሰበት ሀላ፣ ለዓጭም እብ እጊት ለልሐየ። እብ ቀሊል እግል ልሕየ ለቀድር ስብሮ። ዲብ ዘናዳይ እብ ጊሰት ብዙሕ መደረት መጽኡ። ለእደ ትግባእ ወለእገር እግል ለእደ ወእገር ወይ ከምሰል ኢሸቀ ገብእ ወይ አስክ ቅርጨት በጽሕ። አነ እዘ እዘከሮ ሐተ እሲት ምን ብሊ ተሰነይ ደዋይሕ ምኑ መጸት። ከምሰል ዲብ ዘናዳይ ጌሰት ወዕጨይ ወሸለትት እቡ እንደ ወደው አጻበጠው እግለ ወገሌ። ግራሁ ጋንግሪን ወደት። አስክ እንክር ሕክምና በጽሕ አምዕሎታት ጌሳ። ለእደያ ዲብነ እንደ ትበጽሕ ለእደ እት ቀደም ዕንታትና እንደ ትቀረጨት ወድቀት። ኖሳ ለእዴሃ። ሲታ ሙምክን 50፣ 55፣ ከምሰሉታት 55 ገለ ገብእ ለዕምር ናያ። አዘ እሊ መደረት ናይ ዘናዳይ ብዙሕ ቱ። ክሱሰን እትሊ መፋስለ ብዙሕ አዳም ህላ ዘ ምን ወላ ለተአሚሩ ለሀለ ገብእ ወይ ትርኢት ልሱቅ እንደ ገይስ ከምሰል እንደ ቤለ ለገይስ። ለይትትበረር በለት። አይ፣ ለይትትበረር ለሐረከት ናይለ መፋስል መረ እሊ ጋብእ። አዘ መብዝሕ ወቅት እት ብርክ ወእትሊ መፋስል እሊ ናይ እደ ወእተ መፋስል ናይ እገር ለተሓት ዲቡ፣ ዲብ መፋስል ቱ ለበዝሐ መሻክል ለሳድፎም እሎም ናይ ዘናዳይ ወይም ኤምራይ። ዲብ ለይሰነ ዲበ ደረጀት በጽሕ። ለይሰነ ዲበ ደረጀት በጽሕ። ለሔሰ ዲብ ዓጭም ረይም። አዘ ለከፋይ ሄነ ከምሰለ ለቤልኩ፣ አስክ ናይ ዓጭም ሕክምና ሰበት እብ ቀሊል ኢረኩቡ፣ ሐኪም ኢለአምሩን ወይ ሐኪም እግል ዓልጂ ቀድር ለልብል ተፋህም ህለ ዲበ ሸዐብ። አዜ ደሐን እንደ ገብእ መጽእ ጠብዓን፣ ላኪን ህለ እስከ አዜ። ሐቅ ዲብ አስክ ልቀረጮ ሐቆ እብ ዕንኩም ትርኦ ህሌኩም፣ ለኢትረአ ለኢበጽሓመ እግል ለህሌ ብዙሕ አለ፣ ትበለት። ብዙሕ። አዜ ህቶም ለእሊ ለልቡሉ ዐድነ ረዪም ቱ፣ እግል ነምጽኡ ቀደርናን ልብሉካ። ናይ ትራንስፖርት፣ ያኒ፣ ዐረበት እግል ንርከብ ኢቀደርናኒ፣ ለዐድ ረዪም ቱ፣ ገሌ ከምሰሉታት ለእሊ ለልሀይቡ። ላኪን አክር ምን ትርእዩ ሸባባት እብ ቀሊል እግል ልስነው ለቀድር ዐለ እግሎም አጥፋል እትሎም ቱ ዝያደ ከማን ለልሰማዕከ እንደ ትርእዮም ማለት እብ ቀሊል እግል ልስነ ለቀድር ለዐለ አስክ ለዕቅብ ለእደይ እስክ ልትቀረጭ ደረጀት በጽሕ። አዜ ግሊደዋ ለብእቶም፣ ዲብ ሕክምና እግል ልምጸእ ዋጅብ ቱ፣ ላዝም ቱ። ላኪን አስክ ዲብ ሕክምና በጽሕመ ዲብ ዛንዶ ዲብ ሀለው፣ ሚ ዲብ ሕሳብ እግል ለአተው ቦም፣ ከፎ ግሊደው ብእቶም? አዜ ዲብ ሕሳብ እግል ለአትዉ ለብእቶም እንደ ዘንዶ፣ ለምኤምራይ ልግበእ ወለ ለኢምኤምራይ፣ ለዘንዱ ለሌካ ክፋል ናይ ገሮብ፣ ከም ዘነትካሁ፣ እብ ሸለትት ልግበእ፣ እብ ዕጨይ ልግበእ፣ አስክ ሕክምና በጽሕ ማለት ቱ። ምን ለሐምቅ እለን እደይከ እለን፣ እለን አርበዕ አጫብዕ እለን፣ ምን ተሐት እግል ልእተያ ብተን። ፍንጌለ ሽልቱት ወላ ፍንጌለ ሽልቱት ወዕጫይ ዋዲ ለሌካ ወገሮብ ናይለ ነፈር ለዘኑዱ ለሌካ፣ እለ ለልአተ እግል ልግበእ ብቱ። እለንሲ እግል ልእተያ ብተን። ያኒ እለንሲ ናይ፣ እለን አርበዕ አይ ናይ አይ ነፈር ማለት ቱ፣ እግል ልእተያ ለቀድረ እግል ልግበእ ብተን። ዲብ እደይ እትለ ሐቆ ገብአ፣ እትለ ሐቆ ገብአ፣ ዲብ አይ እንክር ልግበእ። እግል ልእተ ለቀድር እግል ልግበእ ብቱ። ሐቅ እለን አዜ ሚ ለመደረት ለቤልናሁ፣ መረ ሸብ እንደ ቤላ ለአስራር ወኩሉ እንደ ጨቀጠ ክምሰል ኢልሐልፍ አስክ ተሐት ለገሮብ ለክፋል ለካልእ ምን ተሐቱ ለላ አስክ እንደ ገብአ ጋንግሪን ወቅርጨት ገሌ ምኑ ዘግ ትትናገፍ ቀድር። ምን ለሐምቅ እግልሚ መረ ሸብ ባይል ይሀላነ። ለከለጥ ለወዱ አዜ ለበዝሐ ዘን መዜንደት እሊቱ። መረ ሸብ ለእተቡሉ ግራሁ አስክ ጸልዓት ወደ ወይ ጋንግሪን ወደ እግል ወአስክ ቅርጨት ወገለ በጽሕ። እለ ዘ አይ ነፈር እግል ለአምረ ለብቱቱ። ልዘንት ቀድር አይ ነፈር እግል ዲብ እንክር ረይም እግል ሀለ ቀድር ምን ሕክምና። አስክ በጽሕ እብ ሸለትት ነገአ ልግበእ፣ ዕጨይ እንደ ወዳ ገለ እግል ለጻብጥ ቀድር፣ ባኮ እግል ልትነፋዕ ቀድር፣ አይ ሓጀት ዲብ ስምጥ ለሀላ። ላኪን ምን ተሐት እለን አርበዕ አጫብዕ እግል ልእተያ ብተን። ተማም፣ እግል መትቀበለት ተለፎን እግል ነሀቦም። ሓይሳም ወሓይሳት በርናምጅ ገለብ ደሐን ታብዖ ለህሌኩም። ናይ ዮም አርእስና ዛነዶት ወተእሲሩ ዲብ ሐዮት ዐጽምት ወዐደሎት ናይለ መካሪት ናይለ ዐጽም ለከስስ ቱ። ጋሻይና ዶክተር ምሕረተአብ የማነ ዲብ እላ ሀላ ምስልና እንደ አተሰልኩም እግል ትሰአሎ አው ረአይኩም እግል ተሀቦ ክምሰል ቀድሮ እግል ነሐብር። ዕልብ ተለፎንና 12 24 74 ወ12 24 54 ቱ። እግል እድገመኩም 12 24 74 ወ12 24 54 እንደ አተሰልኩም ሻርኮ። ተማም፣ እዘ ክም ዲብ ሕክምና ደዋ አለቡ ለልትበህል እቡ አስባብ፣ ለዐጽም ክም ሰበረ ክም በዲሩ ኢለአቀብል ለልብል ፈሀም ቱ ለሀለ። ተለፎን ንከበት። ሄሎ። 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 መርሐባ። ወዐልኩም ከልሹም። መርሐባ ባ። ግሩም መርየም ምን ግንዳዕ። መርሐባ መርየም። ግሩም በርናምጅ ተዕርፍ ለዮም ህምጣም ለኩም። ወወቱመ ግሩም ሸርሐ ለዶክተር ባረከላ ፊሁ። ላኪን ሸርሐ እንደ ሀላ ዲብ አስመረ ሌጣ ቱ ቤላ ለሐካይም ናይለ ዐጽም። አባኖቱ ዲብ እለ አቅሊም አው ዲብ ተስእስ ዶበና ናይነ ዲቡ ኦሮ ምን ልከረው ከዲቡ ለቀሊል ቀሊል ዲቡ ምን ልሳረ ወሔሳ ሚ ለጸገም ደርሰ ይህለውኒ ወላ ወርሰ ይህለውኒ። ወይ አላ አሊ ወዴከ እንዲኮን ሀላ ሳድፍ አማኑት ምን ለአስመራ ምን ባረንቱ አስመራ ምን ግንዳዕ አስመራ ምን ባጽዕ አስመራ ልበል እንደ ሀላ ሽወያ ለአዳም አሊ ገብካ ምን ወደ ዲበ ሸዐብ ገይሽ። ከዲበ ናይ ደነዶት ወዲቡ እንደ ገይሰው ዲቡ ገሌ ልቃራጭ ወገሌ ህዬ እንደ መሽመሻ ልገብእ ሐዚ ዲቦም ገይሽ። ወከም ገይሰው ህዬ እብ ሐዲስ እሸ ምን እሸ መጸካ፣ ምን ግንዳዕ ለመጸ ልግባእ፣ ምን ከረን ልምጻእ። ዶልመ ልበተኮስ እግላ ለከምሰሉ ልወዶ ተውዕያት አው ህዬኒ ይጀምዖኒ፣ ጎስጓስ ገሌ ሸግልቲ ለገብእ አለቡኒ፣ ከሸዋ ዲብለ ሚ ወዱ ምን ሐሊበት ምና ቄድረት ናይለ ዐጽምት። ተማም መርየም፣ ሽኩረን። ዓፍወን። ዲብ እላ በሊስ እንደ ሀብካ 5 ደቂቀት ታርፋት እና ሀለ። ላላ፣ አባነ ሌት መርየም ለትብሉ ህሌት። ጠብዓን ለሕክምነ ናይ ዓጭም ምን አስመረ እንደ ፈግራ ዲብ ክለን ዞባታት ግልጊስ እብ አዘነ ለትሐሰብ ዲቡ ለህላቱ፣ ምን ለሐምቅ ኦሮት ኦሮት ነፈር ለልአምር ናይ ዓጭም ትሬኒን ለነስአ፣ ግለ ቀሊል ቀሊል ለልትበህል፣ ከምሰለ ትብል ለሌት፣ ግለ ዐቤ ዐመልየት ወገለ ገለ ትብተ ብዙሕ ሽቅል ለትሐዝዩ፣ ብዙሕ ምኤምረት ከማን ለትሐዝውከ። እብ አዘ ላኪን፣ እንሻላ፣ ምሰለ ነሐስቡ ገይስ ወዲብ ኩሉ ዞባታት። ኩለ ለመቅደረት ለትሐድደ። ላኪን እብለ ገብአ ዐውል አዳም እግል ንክሰር አው ጀወርሕ ናይ አዳም እግል ንክሰር ሰበት አለብነ ህዬ፣ እላ ወደው እንዶ አየ፣ እግልሚ እተ ሐኪም እግል ልምጽኡ። እግል ልምጸእ ዲቡ ብቱ፣ እግል ልምጸእ ዲቡ ቱ። ተማም፣ እሊ ዐጽም ክም ሰበረ ክም በዲሩ እግል ለአቅብል ቀድር። አዜ ክምሰለ ለቤልኩ፣ መብዝሑ ለአዳም ዐጭም ሐቆ ሰበራ፣ ኸላስ ክምሰል በዲሩ እግል ለአቅብል ኢቀድር ለልብል ተፋህም ብቱ። ላኪን እሊ ከለጥ ቱ። አዜ ብዙሕ ሓጃት እለ፣ ክምሰሉ፣ ያኒ ዲበ ናይ በዲሩ እግል ለአቅብል ቱ ወለ ኢቀብል ለለተብለካ። ላኪን ምን ለሐምቅ 80%፣ 90% ዲበ ለዐለዩ እግል ለአቅብል ቀድር። አስክ 100%መ እግል ልብጸሕ ቀድር። ክሱሰን ዲብ አጥፋል ወዲብ ሻብ ምን ተሐት 40፣ 50 ለህለ ዕምር ሐቆ ገብአ፣ ዲብ ሐኪም ናይ ዓጭም እንደ በጽሐ እንደ ሰና፣ እተ ናይ በዲሩ እግል ለአቅብል ቀድር። እንደ ተዐበ እንደ ትገይስ ላኪን ህለ ያኒ ለገሮብ ለናይ ዓጭም ሕየት ተቅደረት ናዩ እንደ ነቅስ ገይስ። ዲብ ዐበይመ ብዙሕ እለ እግል ትትዓወት ዲቡ ለትቀድር፣ ላኪን እንደ ነቅስ ገይስ። ላኪን ሕክምነ ዲቡ እንደ መጽአከ ምን ተሐምቅ ዲብ እግል ለአሽቄከ ለቀድር ለቀድር ደረጀት ዲቡ እግል ትብጸሕ ቀድር። እተ ናይ በዲርከ ሐረከት ዲቡ እግል ተቅብል ቀድር። ተማም። እግል ኦሮት ስቡር ህዬ ምን መራዐየት ለአትሐዜ? እሊ ግሩም ሰኣል ቱ። ኦሮት ነፈር ሐቆ ሰበረ ቤልና ወዲብ ሐኪም ጌሳ ወዕላጃት ገብአ እግሉ፣ ግራሁ ለህለ መራዐየት እብ ደረጀት ለነፈር ልግበእ ወእብ ሴድየት ናዩ እግል ልግበእ ለብቱ። ሐቴ ለሐኪም ለቤለዮም ኩሉ ዲብ ፍዕል እግል ለአብዕሉ ብቶም። ካልኣይ ሄኒ፣ ዲባ ለትነስኡ ቅዘእ ለትበልዑ ማለት ቱ። ዝያዳ ጽብጠት ናይ ካልሽዩም ለብቱ፣ ከምሰል ሐሊብ መስል፣ ስጋ፣ መረቅ፣ ዓሳ፣ ቤጭ፣ እሊ ለትሐዝዩ እግልሚ፣ እግል ሐጪር ወቅቱ፣ ሸህር ክልኤ ሸህር ገብእ መምክን። ምስል ለቅድረት ናይለ አዳም መምክን እግል ትቅደሩ ለኢትገብእ ቀድር፣ ላኪን ዝያደ ቅዘእ ለብቱ፣ ጽበጥ ናይ ካልሽዩም ለብቱ፣ ወእግለ ዓጭም እግል ልሕየ ለሳዕዱ ቅዘእ ለብቱ እግል ልብላዕ ብቱ። ዲብ ነብረ ማለት። ዲብ ነብረ ህላ። ሐረከት። ዲብ ሐረከት ሄኒ ከምሰለ ሐኪም ለሀበዩ ምክር። ደረጃት ናይለ ስብረ ብዙሕ ዓይነት ሰበት ቱ፣ አዜ አስክ ለሐኪም ተሐረክ ወከምሰል ውደ እንደ ቤለ ናዩ ለለሀይበካ ለሐረከት እግል ልብጠር ብቱ። በምክር ናይለ ሐኪም እግል ሊጊስ ብቱ በስ። ተማም። ሰዓትና ተመት ልብሉና ሀለው። ዲብላ እግል ነአትምም ቱ። ሹክረን ዶክተር ምሕረተአብ። መዕል ሓሪትመ ብዕድ አርእስ ብዙሕ ለኢተምተምናሁ ሰበት ሀላ እግል ንትራከብ ቱ እንሻአላህ። እግል ዮም ዲብላ እግል ነአትምም። መርሐባ፣ ዐፈን። ሓይሳም ወሓይሳት በርናምጅ ገለብ ደሐን ታብዑ ለህሌኩም። ናይ ዮም ምሴት በርናምጅነ እትለ ተመ። ሳምን ሓሪት።